ܫܝܢܐ ܒܝܘܟܘܢ ܐܚܘܢܘ̈ܬܝ ܡܘܚܒ̈ܐ، ܒܐܗܐ ܚܠܩܬܐ ܕܬܪܝ ܓܘ ܕܐܗܐ ܫܫܠܬܐ ܕܬܘܢܝܬ̈ܐ ܕܓܘܗ ܒܬ ܩܪܚ ܬܘܢܝܬ̈ܐ ܕܝܠܘܕ̈ܐ. ܒܐܗܐ ܚܠܩܬܐ ܕܝܠܗ ܕܬܪܝ ܓܘ ܕܐܗܐ ܫܫܠܬܐ، ܒܬ ܩܪܚ ܚܕܐ ܬܘܢܝܬܐ ܥܠ ܬܠܬܐ ܚܙܘܪ̈ܐ ܙܥܘܪ̈ܐ. ܫܡܐ ܕܬܘܢܝܬܐ ܝܠܗ ܬܠܬܐ ܚܙܘܪ̈ܐ ܙܥܘܪ̈ܐ. ܐܗܐ ܬܘܢܝܬܐ ܗܠܒܬ ܐܝܬܢ ܒܪܒܐ ܠܫܢ̈ܐ، ܗܪ ܐܝܢ ܦܝܫܬܐ ܝܠܗ ܬܘܪܓܡܬܐ ܠܪܒܐ ܠܫܢ̈ܐ. ܝܥܢܝ ܠܐ ܝܠܗ ܕܚܕ ܐܢܫܐ، ܕܚܕ ܥܡܐ، ܐܝܢܐ ܡܫܘܬܦܬܐ ܝܠܗ ܩܐ ܪܒܐ ܕܘܟܢ̈ܐ. ܐܝܢܐ ܒܠܫܢܐ ܣܘܪܝܝܐ ܝܢ ܐܬܘܪܝܐ ܠܝܬ ܗܘܐ. ܐܝܬ ܐܢܐ ܩܡ ܬܪܓܡܢܗ ܡܢ ܠܫܢܐ ܣܘܝܕܝܐ ܘܐܝܛܠܢܝܐ. ܫܟܠܐ ܫܩܝܠܐ ܠܝ ܡܢ ܠܫܢܐ ܐܝܛܠܢܝܐ ܕܝܠܗ ܕܐܝܬܢ ܓܘ internet، ܘܚܒܪ̈ܢܐ ܙܐ ܪܒܐ ܡܢܝܗܝ ܡܢ ܬܡܐ ܘܚܕܟܡܐ ܡܢ ܕܝܬ ܣܘܝܕܝܐ، ܡܣܒܒ ܚܙܐ ܠܝ ܩܕ ܐܦܢ ܕܗܪ ܗܝ ܬܘܢܝܬܐ، ܐܝܢܐ ܐܝܡܢ ܕܝܢܐ ܬܪܓܘܡܐ ܟܠ ܚܕ ܠܫܢܐ ܕܓܢܗ، ܫܚܠܘܦܝ ܠܚܕܟܡܐ ܡܢܕܝܢ̈ܐ ܩܕ ܠܚܡܝ ܒܘܫ ܙܘܕܐ ܘܗܘܝ ܒܘܫ ܣܘܕܢ̈ܐ. ܐܘܦ ܐܢܐ ܗܪ ܗܕܟ ܥܒܕ ܠܝ. ܐܗܐ ܬܘܢܝܬܐ ܗܕܟܐ ܝܠܗ ܒܐܡܪܐ. ܒܐܡܪܐ ܒܚܕܐ ܥܕܢܐ ܐܝܬ ܗܘܐ ܬܠܬܐ ܚܙܘܪ̈ܐ ܙܥܘܪ̈ܐ، ܚܡܘ، ܕܢܘ ܘܬܡܘ، ܕܟܐ ܚܝܝ ܗܘܘ ܥܡ ܝܡܝܗܝ. ܚܕ ܝܘܡܐ ܝܡܝܗܝ ܐܡܝܪܗ ܐܠܝܗܝ: ܐܕܝܐ ܗܘܐ ܠܘܟܘܢ ܒܣܐ ܓܘܪ̈ܐ ܒܢܘܢܝ، ܒܚܫܒܐ ܝܘܢ ܩܕ ܥܕܢܐ ܝܠܗ ܕܟܠ ܚܕ ܫܩܠ ܐܘܪܚܗ ܘܐܙܠ ܒܢܐ ܩܐ ܓܢܗ ܒܝܬܐ ܘܚܝܐ ܒܢܘܫܗ. ܝܡܗ ܐܡܝܪܗ ܩܐܠܝܗܝ. ܚܙܘܪ̈ܐ ܙܥܘܪ̈ܐ ܦܝܫܠܗ ܠܒܝܗܝ ܚܕܟܐ، ܐܝܢܐ ܒܝܕܥܝܐ ܝܗܘܘ ܐܗܐ ܡܢܕܝ ܬܪܘܨܐ ܝܠܗ. ܝܥܢܝ ܐܗܐ ܡܢܕܝ ܓܪܓ ܗܕܟܐ ܗܘܐ ܐܚܪܢܐ. ܐܦܢ ܠܒܝܗܝ ܦܝܫܠܗ ܒܬ ܦܪܫܝ ܡܢ ܝܡܗ. ܝܡܝܗܝ ܩܡ ܢܫܩܐ ܠܗܘܢ ܘܐܡܝܪܗ: ܗܘܝܡܘܢ ܙܗܝܪ̈ܐ، ܝܥܢܝ ܗܫܝܪ، ܙܗܝܪ̈ܐ، ܠܫܢܐ ܕܓܢܗ ܗܫܝܪ، ܠܫܢܐ ܢܘܟܪܝܐ ܝܠܗ. ܡܢ ܕܐܒ̈ܐ ܒܝܫ̈ܐ ܒܢܘܢܝ. ܘܐܢܝ ܫܒܝܩ ܠܗܘܢ ܒܫܝܢܐ ܠܝܡܝܗܝ ܘܦܠܝܛ ܠܗܘܢ ܠܐܘܪܚܐ. ܡܢ ܒܬܪ ܚܕ ܡܬܚܐ، ܚܡܘ ܚܙܐ ܠܗ ܚܕܐ ܩܘܒܘܚܬܐ ܕܓܠܐ ܒܪܘܙܐ ܘܐܡܝܪܗ ܠܐܚܘܢܘ̈ܬܗ: ܐܢܐ ܒܟܠܢ ܠܐܟܐ ܘܒܢܢ ܩܐ ܓܢܝ ܒܐܗܐ ܓܠܐ ܚܕ ܒܝܬܘܢܐ، ܒܝܬܐ ܙܥܘܪܐ ܒܝܬܘܢܐ. ܐܚܘܢܘ̈ܬܗ ܐܡܝܪܗܘܢ: ܪܒܐ ܨܦܝܝ، ܘܫܒܝܩ ܠܗܘܢ ܐܠܗ ܘܚܫ ܠܗܘܢ ܒܐܘܪܚܝܗܝ. ܐܗܐ ܝܠܗ ܒܝܬܐ ܕܚܡܘ. ܟܠܐ ܠܗ ܘܫܘܪܐ ܠܗ ܒܒܢܝܐ ܠܒܝܬܗ ܒܗܘ ܓܠܐ ܒܪܘܙܐ. ܒܝܬܐ ܗܘܐ ܠܗ ܪܒܐ ܪܦܝܐ، ܪܦܝܐ، ܙܒܘܢ، ܘܠܐ ܡܬܩܘܝܢܐ، ܠܐ ܟܠܝܢܐ. ܦܪܩ ܠܗ ܚܡܘ ܒܓܠܕܘܬܐ ܘܫܛܚ ܠܗ ܘܕܡܟ ܠܗ، ܡܣܒܒ ܪܒܐ ܬܡܒܠ ܘܡܗܡܝܢܐ ܝܗܘܐ. ܡܗܡܝܢܐ ܒܚܡ. ܚܙܝܬܘܢ ܗܘܐ ܠܗ ܫܛܝܚܐ ܕܡܝܟܐ ܩܐ ܓܢܗ. ܡܢ ܒܬܪ ܚܕܐ ܥܕܢܐ ܟܪܝܬܐ، ܕܢܘ ܙܐ ܡܘܫܟܚ ܠܗ ܚܕܐ ܟܡܝܘܬܐ ܓܘܪܬܐ ܕܦܐܘܐ ܕܐܝܠܢ̈ܐ ܒܘܪܒܙܐ ܠܐܟܐ ܘܬܡܐ. ܘܐܡܝܪܗ ܠܐܚܘܢܗ: ܐܘܦ ܐܢܐ ܒܟܠܢ ܠܐܟܐ ܘܒܢܢ ܩܐ ܓܢܝ ܚܕ ܒܝܬܐ ܙܥܘܪܐ ܒܐܢܝ ܦܐܘܢ̈ܐ. ܐܚܘܢܗ ܓܘܘܒ ܠܗ: ܪܒܐ ܨܦܝܝ ܐܚܘܢܝ، ܘܩܡ ܫܒܩ ܠܗ ܘܙܝܠ ܠܗ ܒܐܘܪܚܗ. ܒܢܝ. ܐܘܦ ܕܢܘ ܐܝܟ ܐܚܘܢܗ ܚܡܘ ܬܡܒܠ ܝܗܘܐ ܘܡܗܡܝܢܐ. ܐܘܦ ܗܘ ܒܢܐ ܠܗ ܒܡܠܝܙܬܐ ܘܕܠܐ ܝܨܝܦܘܬܐ، ܠܐ ܒܣܡܬܐ ܕܒܠܐ، ܚܕ ܒܝܬܐ ܪܦܝܐ ܘܠܐ ܡܬܩܘܝܢܐ ܒܐܢܝ ܦܐܘܐ ܕܐܝܠܢ̈ܐ. ܡܢ ܒܬܪ ܕܦܪܩ ܠܗ ܫܘܪܐ ܠܗ ܛܐܘܠܐ، ܛܐܘܠܐ ܚܘܫ ܟܬܒܚ ܠܗ ܒܥܐ ܡܢ ܓܒܐ ܕܛܐܘܠܐ ܥܡ ܛܝܪ̈ܐ ܕܓܘ ܕܫܬܐ. ܬܡܐ ܪܒܐ ܗܘܢܢܐ ܘܟܫܝܪܐ ܝܗܘܐ، ܠܐ ܒܥܐ ܠܗ ܕܒܢܐ ܒܝܬܗ ܒܡܠܝܙܬܐ ܘܒܚܕ ܦܨܠܐ ܪܦܝܐ ܘܦܫܝܛܐ، ܐܠܐ ܫܘܪܐ ܠܗ ܒܛܥܝܐ، ܛܘܥܝܐ ܐܡܪܚ، ܦܬܘܫܐ، ܒܬܪ ܟܐܦ̈ܐ ܕܒܝܗ ܒܢܐ ܒܝܬܗ، ܘܡܟܘܦܫ ܠܗ ܚܕܐ ܩܘܒܘܚܬܐ ܕܟܐܦ̈ܐ. ܗܝܓܗ ܫܘܪܐ ܠܗ ܠܒܢܝܐ ܒܝܬܗ ܒܐܢܝ ܟܐܦ̈ܐ ܒܙܗܝܪܘܬܐ ܘܝܨܝܦܘܬܐ، ܒܗܫܝܪܘܬܐ ܘܒܐܟܠܬܐ ܕܚܡ. ܝܨܝܦܘܬܐ. ܒܘܬ ܐܗܐ ܒܝܬܗ ܗܘܐ ܠܗ ܪܒܐ ܩܘܝܐ ܘܬܩܝܢܐ، ܝܥܢܝ متقن، ܬܩܝܢܐ، ܩܘܝܐ ܘܬܩܝܢܐ. ܐܢܐ ܬܠܬܐ ܚܙܘܪ̈ܐ ܙܥܘܪ̈ܐ ܚܝܐ ܠܗܘܢ ܓܘ ܒܬܘ̈ܬܝܗܝ ܒܚܕܘܬܐ ܘܒܫܠܡܐ. ܐܝܢܐ ܒܚܕ ܡܢ ܝܘܡܢ̈ܐ ܥܒܪܗ ܚܕ ܕܐܒܐ ܓܘܪܐ ܘܨܘܢܐ ܡܢ ܬܡܐ، ܘܚܙܐ ܠܗ ܠܐܢܝ ܚܙܘܪ̈ܐ ܘܓܘܫܩ ܠܗ ܒܝܗܝ ܒܡܠܝܘܬܐ، ܝܥܢܝ ܨܦܝܝ ܡܠܝܘܬܐ، ܚܕ ܦܨܠܐ ܡܠܝܐ. ܐܝܡܢ ܕܚܙܘܪ̈ܐ ܚܙܐ ܠܗܘܢ ܠܕܐܒܐ ܓܘܪܐ ܘܨܘܢܐ ܪܒܐ ܙܕܥ ܠܗܘܢ، ܘܪܚܛ ܠܗܘܢ ܓܠܕܐ ܘܛܫܝܐ ܠܗܘܢ ܓܢܝܗܝ ܟܠ ܚܕ ܓܘ ܒܝܬܗ ܘܕܒܝܪ ܠܗܘܢ ܬܪܥܐ ܒܬܪܝܗܝ. ܗܘ ܕܐܒܐ ܓܘܪܐ ܘܨܘܢܐ ܐܬܐ ܠܗ ܩܕܡܬܐ ܠܒܝܬܐ ܕܚܡܘܗ، ܕܒܢܝܐ ܝܗܘܐ ܒܓܠܐ ܒܪܘܙܐ، ܘܨܪܚ ܠܗ ܒܩܠܐ ܪܡܐ ܘܐܡܝܪܗ: ܝܐ ܚܙܘܪܐ ܙܥܘܪܐ، ܝܐ ܚܙܘܪܐ ܙܥܘܪܐ، ܫܒܘܩ ܠܝ ܕܥܒܪܢ ܠܓܘܝܐ. ܐܝܢܐ ܚܙܘܪܐ ܙܥܘܪܐ ܡܓܘܘܒ ܠܗ ܘܐܡܝܪܗ: ܠܐ، ܠܐ، ܠܐ ܫܒܩܢܘܟ. ܗܝܓܗ ܐܡܝܪܗ ܕܐܒܐ ܓܘܪܐ ܘܨܘܢܐ: ܒܣ ܐܕܝܐ ܐܢܐ ܒܬ ܫܩܠܢ ܢܦܙ ܘܒܬ ܢܦܚܢ ܒܚܝܠܐ ܓܘܪܐ ܘܦܪܦܣܢ ܒܝܬܘܟ، ܘܚܪܬܐ ܒܕ ܕܒܩܢܘܟ ܘܒܐܟܠܢܘܟ. ܐܝܢܐ ܚܙܘܪܐ ܠܐ ܦܬܚ ܠܗ ܬܪܥܐ ܕܒܝܬܗ. ܗܝܓܗ ܕܐܒܐ ܓܪܫ ܠܗ ܚܕܐ ܢܦܙ ܥܡܘܩܬܐ ܘܢܦܚ ܠܗ ܥܠ ܓܠܐ ܘܩܡ ܒܪܒܙ ܠܗ. ܚܡܘܗ ܙܕܥ ܠܗ ܪܒܐ ܘܬܘܚܡܢ ܠܗ ܐܕܝܐ ܕܐܒܐ ܒܬ ܐܟܠ ܠܗ. ܐܬܥܪܩ ܠܗ ܘܙܠ ܠܗ ܠܒܝܬܐ ܕܐܚܘܢܗ ܕܢܘ ܕܒܢܝܐ ܝܗܘܐ ܒܦܐܘܐ ܕܐܡܪܢ. ܕܐܒܐ ܪܚܛ ܠܗ ܒܬܪܗ ܗܠ ܬܡܐ ܘܨܪܚ ܠܗ ܘܐܡܝܪܗ: ܝܐ ܚܙܘܪܐ ܙܥܘܪܐ، ܝܐ ܚܙܘܪܐ ܙܥܘܪܐ، ܫܒܘܩ ܠܝ ܕܥܒܪܢ ܠܓܘܝܐ. ܠܐ، ܠܐ، ܠܐ ܫܒܩܢ ܕܥܒܪܬ، ܓܘܘܒ ܠܗ ܕܢܘ. ܗܝܓܗ ܕܐܒܐ ܟܪܒ ܠܗ ܘܐܡܝܪܗ ܒܩܠܐ ܪܡܐ: ܒܣ ܐܕܝܐ ܒܬ ܨܦܚܢ، ܝܥܢܝ ܗܓܡܢ، ܥܠ ܒܝܬܘܟ ܘܒܪܒܙܢ ܠܗ ܟܠ ܦܐܘܐ، ܘܚܪܬܐ ܕܒܩܢܘܟܘܢ ܬܪܘܝܟܘܢ، ܒܐܟܠܢܘܟܘܢ. ܣܒܒ ܚܙܐ ܠܗ ܥܒܪܗ ܐܘܦ ܗܘ ܐܚܪܢܐ ܟܣܠܗ ܘܬܪܝ ܗܘܐ ܠܗ ܓܘܝܐ. ܐܝܢܐ ܕܢܘ ܠܐ ܦܬܚ ܠܗ ܬܪܥܐ. ܗܝܓܗ ܕܐܒܐ ܨܦܚ ܠܗ، ܗܓܡ ܠܗ، ܥܠ ܒܝܬܐ ܘܒܐܢܝ ܐܝܕܬ̈ܗ ܘܛܦܪ̈ܬܗ ܚܝܠܢ̈ܐ ܘܒܘܪܒܙ ܠܗ ܠܦܐܘܐ. ܗܝܓܗ ܚܡܘܗ ܥܡ ܕܢܘ، ܬܪܘܝܗܝ، ܘܚܡܘܗ ܥܡ ܕܢܘ ܙܕܥ ܠܗܘܢ ܪܒܐ ܘܬܘܚܡܢ ܠܗܘܢ ܐܕܝܐ ܕܐܒܐ ܒܐܟܠ ܠܗܘܢ. ܩܐ ܒܘܬ ܐܗܐ ܫܘܪܐ ܠܗܘܢ ܒܪܚܛܐ ܘܥܪܩ ܠܗܘܢ ܙܠ ܠܗܘܢ ܠܒܝܬܐ ܕܐܚܘܢܝܗܝ ܬܡܘ ܕܒܢܝܐ ܝܗܘܐ ܒܟܐܦܐ. ܒܟܐܦܐ، ܟܐܦܐ، ܟܐܦܐ. ܕܐܒܐ ܪܚܛ ܠܗ ܒܬܪܗ ܗܠ ܡܛܐ ܠܗ ܠܒܝܬܐ ܕܬܡܘ ܘܡܘܩܘܚ ܠܗ ܒܩܠܐ ܪܡܐ ܘܐܡܝܪܗ: ܝܐ ܚܙܘܪܐ ܙܥܘܪܐ، ܝܐ ܚܙܘܪܐ ܙܥܘܪܐ، ܦܬܘܚ ܬܪܥܘܟ ܘܫܒܘܩ ܠܝ ܕܥܒܪܢ. ܠܐ، ܠܐ، ܠܐ ܦܬܚܢ ܬܪܥܐ، ܓܘܘܒ ܠܗ ܬܡܘ ܒܣܘܪܡܐ ܓܘܪܐ، ܝܥܢܝ ܒجرأة ܓܘܪܬܐ، ܣܘܪܡܐ جرأة. ܒܣ ܐܕܝܐ ܐܢܐ ܒܬ ܨܦܚܢ ܥܠ ܒܝܬܘܟ ܘܬܠܚܢܗ ܘܚܪܬܐ ܒܐܟܠܢܘܟܘܢ ܬܠܬܢܘܟܘܢ، ܐܡܝܪܗ ܕܐܒܐ ܓܘܪܐ ܘܨܘܢܐ. ܐܝܢܐ ܬܡܘ ܠܐ ܦܬܚ ܠܗ ܬܪܥܐ ܩܐ ܕܐܒܐ. ܗܝܓܗ ܕܐܒܐ ܨܦܚ ܠܗ ܥܠ ܒܝܬܐ ܘܫܘܪܐ ܠܗ ܠܡܚܝܐ ܥܠܗ ܒܐܝܕܬ̈ܗ ܘܒܛܦܪ̈ܬܗ ܘܒܟܠ ܚܝܠܗ. ܐܝܢܐ ܒܝܬܐ ܦܝܫ ܠܗ ܐܝܟ ܓܢܗ ܘܠܐ ܬܠܚ ܠܗ ܡܣܒܒ ܒܢܝܐ ܝܗܘܐ ܒܟܐܦܐ. ܕܐܒܐ ܓܘܪܒ ܠܗ ܪܒܐ ܓܗ̈ܐ ܐܝܢܐ ܠܐ ܡܨܝ ܠܗ ܕܬܠܚ ܠܒܝܬܐ. ܗܝܓܗ ܬܘܚܡܢ ܠܗ ܕܐܒܐ ܕܐܣܩ ܥܠ ܓܪܐ ܘܨܠܐ ܓܘ ܒܝܬܐ ܡܢ ܛܪܘܒܐ ܕܬܢܘܪܐ، ܛܪܘܒܐ ܐܘܐ، ܡܢ ܛܪܘܒܐ ܕܬܢܘܪܐ، ܝܥܢܝ fireplace. ܐܝܐ fireplace، ܣܪܛܢܢ ܘܡܬܢ ܬܡܐ، ܣܒܒ ܩܡ ܓܪܘܣܢ ܕܚܕܟܡܐ ܒܐܡܪܐ ܝܢܐ ܠܐ ܝܘܚ ܒܚܙܝܐ ܨܦܝܝ ܟܬܝܒܬܐ ܣܘܪܬܐ ܝܠܗ، ܐܝܬܐ ܡܢ ܗܕܟ ܐܝܐ ܐܢܐ ܚܫܠܗ ܟܠܝܐ ܚܕܟܐ، ܥܒܕܢ ܗܕܟܐ ܩܕ ܐܬܝܐ ܠܟ. أوكي. fireplaces، cheminée، cheminée، ܐܘܐ cheminée، cheminée ܡܘ ܟܩܪܝ ܠܗ. ܛܪܘܒܐ ܠܫܢܐ ܕܣܘܪܬ، مدخنة ܠܫܢܐ ܕܥܪܒܬ. ܛܪܘܒܐ ܠܐ ܡܢܫܝܬܘܢ. ܐܝܢܐ ܬܡܐ ܗܘܢܢܐ ܝܗܘܐ ܝܕܥ ܠܗ ܒܬܚܡܢܬܐ ܕܚܙܘܪܐ. ܘܐܡܝܪܗ ܩܐ ܐܚܘܢܘ̈ܬܗ: ܬܝܡܘܢ ܓܠܕܐ ܡܬܒܚ ܚܕܐ ܩܘܨܪܬܐ ܕܡܝ̈ܐ ܥܠ ܢܘܪܐ. ܩܘܨܪܬܐ ܕܣܬܝܬܐ ܝܐܡܪܝ ܠܗ ܚܕܟܡܐ، جدرية ܝܐܡܪܝ ܠܗ ܥܝܪܩܝܐ. ܐܝܬܐ ܐܢܝ ܬܠܬܐ ܚܙܘܪ̈ܐ ܙܥܘܪ̈ܐ ܡܘܬܒ ܠܗܘܢ ܚܕܐ ܩܘܨܪܬܐ ܓܘܪܬܐ ܕܡܝ̈ܐ ܥܠ ܢܘܪܐ ܬܚܘܬ ܛܪܘܒܐ، ܕܘܠܗ ܗܘܐ ܛܪܘܒܐ، ܐܝ ܬܢܘܪܬܐ ܝܠܗ ܘܡܢ ܛܪܘܒܐ ܦܠܛ ܠܗ. ܐܝܡܢ ܕܐܘܐ ܨܠܐ ܠܗ ܓܘܗ ܛܪܘܒܐ، ܢܦܠ ܠܗ ܓܘ ܩܘܨܪܬܐ ܕܡܝ̈ܐ ܒܪܕܚܐ، ܡܝ̈ܐ ܒܪܕܚܐ. ܚܕܟܡܐ ܒܪܚܛܐ. ܕܐܘܐ ܫܘܩܠܩ ܠܗ ܘܫܘܪܐ ܠܗ ܒܨܪܚܐ ܘܒܢܕܝܐ ܘܒܫܘܪܐ، ܘܦܠܝܛ ܠܗ ܡܢ ܬܪܥܐ ܘܥܪܩ ܠܗ ܘܙܠ ܠܗ. ܡܢ ܒܬܪ ܕܗܘ ܝܘܡܐ ܐܢܝ ܚܙܘܪ̈ܐ ܠܐ ܚܙܐ ܠܗܘܢ ܠܕܐܘܐ ܓܘܪܐ ܘܨܘܢܐ ܟܘ ܓܗܐ. ܗܝܓܗ ܚܡܘ ܘܕܢܘ ܦܣܩ ܠܗܘܢ، decided، ܩܛܥ ܠܗܘܢ، ܦܣܩ ܠܗܘܢ، ܦܣܩ ܠܗܘܢ ܕܩܠܛܝ ܠܒܢܝܬܝܗܝ، ܩܠܛܝ ܒܢܝܬܝܗܝ، ܝܥܢܝ ܡܪܡܝ ܒܢܝܬܝܗܝ، ܩܠܛܝ ܠܗ ܒܢܝܬܝܗܝ. ܐܢܫܐ ܐܝܡܢ ܦܠܚ ܚܕ ܡܢܕܝ ܨܦܝܝ، ܩܠܛܝ ܠܗ ܒܢܝܬܝܗܝ ܩܕ ܗܘܐ ܨܦܝܝ ܦܠܚ. ܦܣܩ ܠܗܘܢ، ܩܘܪܪ ܠܗܘܢ ܕܩܠܛܝ ܠܒܢܝܬܝܗܝ ܘܒܢܝ ܟܠ ܚܕ ܡܢܝܗܝ ܚܕ ܒܝܬܐ ܩܘܝܐ ܕܟܐܦ̈ܐ ܩܐ ܓܢܗ ܡܐܟ ܐܚܘܢܗ ܬܡܘ. ܒܕܦܢܐ ܕܒܝܬܐ ܕܐܚܘܢܗ ܬܡܘ. ܠܐ ܪܚܩܐ ܟܠ ܚܕ ܩܐ ܓܢܗ، ܐܝܢܐ ܒܕܦܢܐ ܕܒܝܬܗ، ܒܝܬܐ ܕܐܚܘܢܗ ܬܡܘ. ܥܪܩ ܠܗ، ܥܪܩ ܠܗ، ܥܪܩ ܠܗ ܕܐܘܐ. ܗܕܟܐ ܬܠܬܢܝ ܐܚܘܢܘ̈ܬܐ ܚܝܐ ܠܗܘܢ ܩܘܪܒܐ ܕܚܕܕܐ، ܕܥܘܕܠܐ، ܒܐܘܝܘܬܐ ܘܫܠܡܐ ܘܚܘܒܐ، ܟܕ ܚܕܝܐ ܘܦܨܝܚܐ. ܚܕܝܐ ܘܦܨܝܚܐ. ܘܟܐ ܗܘܝ ܗܘܘ ܐܡܝܢܐܝܬ ܒܙܡܪܐ ܘܒܐܡܪܐ. ܕܐܝܡܘܬܐ، ܐܡܝܢܐܝܬ، دائما، ܕܐܝܡܘܬܐ. ܟܐ ܗܘܝ ܒܙܡܪܐ ܘܒܐܡܪܐ: ܐܚܢܢ ܬܠܬܐ ܚܙܘܪ̈ܐ ܙܥܘܪ̈ܐ ܝܘܚ، ܐܚܢܢ ܬܠܬܐ ܐܚܘܢܘ̈ܬܐ ܝܘܚ، ܘܒܚܕ ܠܐ ܡܨܐ ܕܦܪܫ ܠܢ ܡܚܕܕܐ. ܠܐ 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 ܠܐ. ܒܫܒܩܢܘܟܘܢ ܒܫܝܢܐ ܠܐܟܐ، ܗܠ ܬܦܩܢ ܒܝܘܟܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ. ܒܛܠܒܢ ܩܬܘܟܘܢ ܚܘܠܡܢܐ ܘܐܣܝܘܬܐ ܘܚܝ̈ܐ ܒܣܝܡ̈ܐ.